ໄໝ? ເຂົາຕິດຕໍ່ມາຂົ່ມຂູ່ອະໄລບ້າງຫຼືເປົ່າ? ກໍຄື ອັນນີ້ເວົ້າຄວາມຈິງເດ້ເນາະ ກໍຫຼັງຈາກທີ່ລາວໂທມາໃຫ້ວ່າໂອນເງິນ ລາວຢາກໂອນເງິນຄືນ ຖ້າ ນ້ອງກໍບອກວ່າຖ້າອ້າຍສະບາຍໃຈທີ່ຈະໂອນເງິນຄືນກໍໂອນ. ບາດນີ້ຫຼັງຈາກໂອນເງິນຄືນມາປຸບ ຕອນກາງຄືນລາວກໍແຊັດມາບອກວ່າ ຕ້ອນຮັບແດ່ເດີ ອ້າຍຊິໄປຢາມ. ໂອ້ ແຕ່ວ່າຖາມວ່າມັນເກີດເລື່ອງແບບນີ້ ນ້ອງຢາກຕ້ອນຮັບບໍ່? ກໍຄືບໍ່ຢາກຕ້ອນຮັບ ແລ້ວກໍບໍ່ຢາກໃຫ້ເອີ່ຍເຖິງກັນອີກ. ເພາະວ່າຄຳວ່າມຸມດີແລະມຸມບໍ່ດີ ທຸກຄົນມີເບິດເນາະ. ແມ່ນ ແຕ່ວ່າມັນ ທຸກຄົນນະຢາກຮູ້ປະເດັນນີ້ ບໍ່ໄດ້ຢາກຮູ້ປະເດັນອື່ນ. ແຕ່ຈະເອົາປະເດັນ ສິ່ງທີ່ບໍ່ແມ່ນມາເວົ້າ ມັນກໍບໍ່ຖືກເນາະ. ແມ່ນ ຄິດວ່າແບບນັ້ນ. ໂອ້ ທຸກຄົນ ກໍຄືຈິງໆ ບອກວ່າຫຼັງຈາກ ເອົາຢ່າງນີ້ນະຄັບທຸກຄົນ ກໍຄືນ້ອງເດຍນັ້ນໄດ້ຮັບການໂອນເງິນຄືນແລ້ວນະ ທີ່ເຂົາຈ່າຍໄປໃຫ້ກັບນ້ອງນາມສະກຸນປາກເຊ ທີ່ດູແລຊ່ອງເຂົາຢູ່ນັ້ນ ໂອນເງິນທີ່ນ້ອງເດຍນັ້ນໂອນໄປໃຫ້ແກ້ແດງ ໂອນກັບມາໃຫ້ນ້ອງເດຍຮຽບຮ້ອຍ ຄົບຖ້ວນໃຊ່ໄໝນ້ອງ? ລາວໂອນມາຫັ້ນ ລາວໂອນເປັນເງິນບາດ ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງເບິດທຸກຄົນທຸກທ່ານ ບໍ່ວ່າຊິເປັນພີ່ນ້ອງຝັ່ງໄທຝັ່ງລາວ ຫຼື ຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກເດີພີ່ນ້ອງເອີຍເນາະ. ກໍຕ້ອນຮັບ FC ຂອງບ່າວໂບ້ ແລະ ບ່າວຕົ້ນນຳເນາະ ແລ້ວກະ FC ນ້ອງເດຍ ແລະ FC ຂອງບ່າວເຕີຍພົນ ຫຼາຍໆຄົນນັ້ນແຫຼະພີ່ນ້ອງເອີຍເນາະ. ທາງທີມງານເພິ່ນ ຂໍອະນຸຍາດເອີ່ຍຊື່ເພິ່ນເນາະ ເພາະວ່າເຮົາກໍໄດ້ຕິດຕາມເພິ່ນ ຂໍ້ມູນເລື່ອງລາວ ເລື່ອງບ່າວນ້ອຍປາກເຊເນີ້ຍ ຈິງບໍ່ ຫຼື ບໍ່ຈິງຈັ່ງໃດເນາະພີ່ນ້ອງ ກໍໄດ້ຕິດຕາມ ແລະ ຕູ້ຄຳກໍໄດ້ເຫັນຄລິບໜຶ່ງພີ່ນ້ອງເອີຍເນາະ. ດຽວຕູ້ຄຳຈະພາໄປເບິ່ງໄປຊົມ ຄລິບທີ່ວ່ານ້ອງເດຍເພິ່ນໄດ້ນັ່ງຄຸຍກັນເນາະ ກ່ຽວກັບຄວາມຮູ້ສຶກ ຖາມວ່າຄວາມກົວຄວາມຢ້ານເພິ່ນນັ້ນແຫຼະພີ່ນ້ອງເອີຍເນາະ. ຟັງຈາກທີ່ນ້ອງເດຍເວົ້າ ແລະ ເພິ່ນຄຸຍກັນຫັ້ນ ແລກໆນີ້ພີ່ນ້ອງເອີຍເນາະ ນ້ອງເດຍກໍຄິດວ່າບ່າວໂບ້ແຫຼະເປັນຄົນແຈ້ງຕິດລິຂະສິດ ແຈ້ງຊ່ອງເພິ່ນບິນນະເນາະພີ່ນ້ອງເນາະ. ເພິ່ນເລີຍບໍ່ກ້າບອກຫຼັກຖານອີ່ຫຍັງທັງນັ້ນເລີຍພີ່ນ້ອງເອີຍ. ຮູ້ສຶກວ່າຫຼັກຖານຂໍ້ມູນທີ່ໜັກແໜ້ນເນີ້ຍ ຕູ້ຄຳຄິດວ່າຢູ່ກັບນ້ອງເດຍເນາະ ເພາະວ່າລ່າສຸດເນີ້ຍ ທີ່ເຮົາໄດ້ເບິ່ງຄລິບເນີ້ຍ ຜູ້ທີ່ເພິ່ນໄດ້ແບນຊ່ອງ ຫຼືວ່າແດງ ຊ່ອງແດງເນີ້ຍ ທີ່ນ້ອງເດຍເນີ້ຍໄປໃຫ້ເພິ່ນເຮັດໃຫ້ ແລະ ເພິ່ນເອີ້ນຄ່າຈ້າງເນາະ ເປັນຈຳນວນເງິນ 4,000 ບາດ ຄືວ່າຈັ່ງຊີ້ແຫຼະພີ່ນ້ອງເອີຍເນາະ. ແຕ່ບັດນີ້ເພິ່ນໂອນເງິນຄືນ ຄືວ່າເພິ່ນໂອນເງິນຄືນໃຫ້ນ້ອງເດຍເນາະພີ່ນ້ອງ. ເພາະອີ່ຫຍັງ? ເພາະວ່າເພິ່ນເຮັດຜິດອີ່ຫຼີ ເພິ່ນທຳຜິດຈິງໆແນ່ນອນເນາະ. ກໍເລີຍຢາກໂອນເງິນຄືນໃຫ້ ແລະ ຢາກໃຫ້ເລື່ອງມັນຈົບພີ່ນ້ອງເອີຍເນາະ. ແຕ່ຕາມທີ່ເຮົາໄດ້ເບິ່ງມື້ກີ້ນະ ທຸກຄົນແລກໆກໍຄິດວ່າບ່າວໂບ້ເປັນຄົນເຮັດເນາະ. ເພິ່ນກໍເລີຍຄຸຍກັນ ລວມຕົວກັນ ອອກມາທຳເລື່ອງນີ້ໃຫ້ກະຈະແຈ້ງ ໂປ່ງໃສ ໃຫ້ເຫັນຊັດເຈນວ່າ ທຸກຢ່າງທີ່ມັນເຊື່ອມໂຍງກັນມາເນີ້ຍ ເຊື່ອມໂຍງອອກຈາກບ່າວນ້ອຍປາກເຊເນາະ ຜູ້ທີ່ເປັນຄົນຕັ້ງຊ່ອງ ແລະ ຖືອີເມວ ພີ່ນ້ອງເອີຍເນາະ. ເອົາ ຈະເປັນຈັ່ງໃດເຮົາກະບໍ່ຮູ້ຄັກແນ່ຊັດເຈນດອກເນາະ ເລື່ອງສ່ວນຕົວ ຫຼືວ່າພາຍໃນຂອງເພິ່ນ. ເຮົາຮູ້ສະເພາະທີ່ວ່າທາງທີມງານບ່າວໂບ້ເພິ່ນໄດ້ເອົາອອກອາກາດ ແລະ ລົງມານຳສະເໜີທາງຊ່ອງຢູທູບ ແລະ ໂລກໂຊຊຽວນີ້ແຫຼະ ພີ່ນ້ອງເອີຍເນາະ. ເຮົາກໍເວົ້າຕາມທີ່ຂໍ້ມູນເຮົາໄດ້ຟັງໄດ້ເບິ່ງນີ້ແຫຼະ ພີ່ນ້ອງເອີຍເນາະ. ໄດ້ເບິ່ງຄ່າວໆ ຫຼາຍສຽງກະສ່ວນມາກກະຈະມາທາງທີມງານບ່າວໂບ້ຫຼາຍເນາະ. ຖ້າວ່າບ່າວນ້ອຍປາກເຊບໍ່ໄດ້ເຮັດອີ່ຫຼີນີ້ ຕູ້ຄຳເຊື່ອວ່າລາວບໍ່ຢູ່ນິ່ງແບບນີ້ ລາວຕ້ອງອອກມາຕອບໂຕ້ເນາະ. ຄົນຢ່າງບ່າວນ້ອຍປາກເຊບໍ່ງຽບແບບນີ້ແນ່ນອນ. ຊຶ່ງການທີ່ບ່າວນ້ອຍປາກເຊລາວງຽບນີ້ ລາວອາດຈະຫາຫຼັກຖານ ຫຼືວ່າຫາແນວທີ່ໝູ່ເພື່ອນຜິດແຫຼະ ມາເວົ້າມາຕໍ່ສູ້ ພີ່ນ້ອງເອີຍເນາະ. ແລະ ທຸກຄົນ FC ລວມທັງຕູ້ຄຳເອງເນາະ ກໍຄິດວ່າບ່າວໂບ້ໄດ້ເຂົ້າໄທບໍ່ໄດ້ເນາະ. ແຕ່ກໍມີ FC ທ່ານໜຶ່ງເນາະ ເພິ່ນໄດ້ແນະນຳມາວ່າຍັງເຂົ້າມາໄດ້ ພີ່ນ້ອງເອີຍເນາະ ຍັງເຂົ້າມາໄດ້ ເພາະວ່າສານຍັງບໍ່ໄດ້ຕັດສິນ ນອກຈາກວ່າບ່າວໂບ້ເຂົ້າມາແລ້ວ ບ່າວໂບ້ຈະມາຍອມຮັບ ເອີຍ ບໍ່ແມ່ນພີ່ນ້ອງ ກາບຂໍໂທດ ບ່າວນ້ອຍປາກເຊເນາະ ແລະ ຫຼາຍໆຄົນກໍວ່າເປັນຫຍັງຄືບໍ່ຈັບເລີຍ ກໍຮູ້ຢູ່ບ້ານເກີດເມືອງນອນ ຄືບໍ່ໄປຈັບເລີຍ. ເລື່ອງນີ້ຊິຍອມຄວາມບໍ່ຍອມຄວາມກະຢູ່ທາງທີມງານບ່າວໂບ້ເພິ່ນວ່າເນາະ ແຕ່ບ່າວໂບ້ກັບທີມງານເພິ່ນກະບໍ່ໄດ້ເຖິງຂັ້ນວ່າຊິທຳລາຍກັນ ຢຽບກັນໃຫ້ຈົມດິນ ຍັງໃຫ້ໂອກາດ ຍັງໃຫ້ໂອກາດຢູ່ເນາະ ທີມງານເພິ່ນຍັງໃຫ້ໂອກາດບ່າວນ້ອຍປາກເຊອອກມາອະທິບາຍ ອອກມາຄຸຍ ອອກມາລົມກັນຢູ່ເນາະ. ເພິ່ນກໍຍັງບໍ່ໄດ້ຈີ້ ຈັ້ນທາງເຈົ້າໜ້າທີ່ໃຫ້ໄປຈັບ ພີ່ນ້ອງເອີຍເນາະ. ແຕ່ວ່າເພິ່ນໄດ້ແຈ້ງຄວາມໄວ້ ເພິ່ນມີຫຼັກຖານອີ່ຫຍັງຮຽບຮ້ອຍແລ້ວເນາະ ພີ່ນ້ອງເນາະ. ເພິ່ນກໍເລີຍປ່ອຍໃຫ້ເຈົ້າໜ້າທີ່ດຳເນີນການໄປຕາມຂັ້ນຕອນ ເພິ່ນວ່າຈັ່ງຊີ້ໄດ໋ ພີ່ນ້ອງເອີຍເນາະ. ເອົາ ພີ່ນ້ອງ ຕູ້ຄຳກະມີແຕ່ວ່າຕິດຕາມ ແລ້ວກະຄອຍຊົມຄອຍເບິ່ງເນາະ ແລ້ວກໍຄ່ອຍອອກມາສະແດງຄວາມຄິດເຫັນນຳກັນຈັ່ງຊີ້ແຫຼະ ພີ່ນ້ອງເອີຍເນາະ. FC ຫຼາຍຄົນກະໄປໃນທາງດຽວກັນນະ ສຽງດຽວກັນວ່າ ຄືບໍ່ຈັບເລີຍ ພີ່ນ້ອງເອີຍເນາະ ຖ້າວ່າມີຫຼັກຖານປານນັ້ນ. ອັນນີ້ເຮົາກະບໍ່ຮູ້ເນາະ ແລ້ວກະຢູ່ທີ່ທີມງານບ່າວໂບ້ ຢູ່ທີ່ທາງບ່າວໂບ້ຄືກັນເນາະ. ເພາະວ່າຕາມທີ່ເຮົາຟັງຄລິບເນີ້ຍ ແມ້ກະທັ່ງນ້ອງເດຍເອງກໍຍັງຄິດວ່າເປັນບ່າວໂບ້ເຮັດໄດ໋ ພີ່ນ້ອງເອີຍເນາະ ເຫັນບໍ່? ຊຶ່ງບ່າວໂບ້ລາວກໍຖືກກະທຳຄືກັນຫັ້ນນະ ພີ່ນ້ອງເນາະ. ກໍເປັນກຳລັງໃຈໃຫ້ ເປັນກຳລັງໃຈໃຫ້ທາງທີມງານບ່າວໂບ້ເນາະ. ທາງນ້ອງເດຍຕອນແລກ ຕາມທີ່ເຮົາເບິ່ງຄລິບກະຢ້ານ ຢ້ານແຮງເນາະ ກົວ ເພາະວ່າບໍ່ຮູ້ວ່າເພິ່ນຊິຄິດຈັ່ງໃດກັບເຮົາເນາະ. ທາງບ່າວນ້ອຍປາກເຊກະ ໜ້າຕາກະຮູ້ສຶກແບບໃຊ້ໄດ້ນະ ດຸເດືອດເນາະ ອາດຈະເປັນຄົນແບບຈິດໃຈແບບໂຫດຮ້າຍຢູ່ຫັ້ນນະ ພີ່ນ້ອງເອີຍເນາະ. ຖ້າບໍ່ນັ້ນ ບໍ່ຫັກຫຼັງເພື່ອນ ບໍ່ເຮັດແບບນີ້ດອກ ພີ່ນ້ອງເອີຍ. ສຳລັບໃນມຸມມອງຂອງຕູ້ຄຳໄດ໋ ພີ່ນ້ອງເນາະ. ເອົາ ພີ່ນ້ອງ ມີແຕ່ວ່າລຸ້ນແລ້ວກໍຕິດຕາມກັນວ່າ ບ່າວນ້ອຍປາກເຊເນີ້ຍ ຈະຖືກຈັບບໍ່ ຈະຕິດຄຸກບໍ່ ຫຼືວ່າຈັ່ງໃດ ກໍຕິດຕາມກັນໄປເລື້ອຍໆເນາະ ວ່າທາງທີມງານບ່າວໂບ້ເນີ້ຍ ທີ່ເອົາຫຼັກຖານຂໍ້ມູນມາເຜີຍແຜ່ນີ້ ເປັນເລື່ອງຈິງບໍ່ ຫຼືວ່າຈັ່ງໃດເນາະ. ແຕ່ຕອນເນີ້ຍມັນເລີຍ 50 ແລ້ວ ພີ່ນ້ອງ ມັນເລີຍ 50-50 ແລ້ວ ເພາະວ່າມັນຢາກ 80 ເປີເຊັນພຸ້ນ 90 ເປີເຊັນພຸ້ນໃດ໋ເນາະ. ເພາະວ່າບ່າວນ້ອຍປາກເຊເນີ້ຍ ບໍ່ອອກມາອະທິບາຍ ບໍ່ອອກມາຊີ້ແຈງຫຍັງເລີຍເນາະ. ກໍຖືວ່າຍັງມີຄວາມຜິດຢູ່ເນາະ ເຖິງບໍ່ອອກມາ ພີ່ນ້ອງເອີຍເນາະ. ເອົາ ພີ່ນ້ອງ ເປັນຈັ່ງໃດກະ ຂໍ້ມູນເນີ້ຍຈະເລິກເຊິ່ງສ່ຳໃດ ດຽວຕູ້ຄຳຈະພາ FC ຂອງຕູ້ຄຳໄປເບິ່ງໄປຊົມຄລິບ ທາງນ້ອງເດຍກັບອ້າຍເຕີນບໍ ຫຼືວ່າອ້າຍຕົ້ນທີ່ເພິ່ນຄຸຍກັນ ພີ່ນ້ອງເອີຍເນາະ. ຂໍອະນຸຍາດທາງຊ່ອງເພິ່ນເນາະ ຕູ້ຄຳເອົາມາຣີແອັກຊັນໜ້ອຍໜຶ່ງ ພີ່ນ້ອງເອີຍເນາະ ເພື່ອໃຫ້ FC ຂອງຕູ້ຄຳເນີ້ຍໄດ້ເບິ່ງ ໄດ້ເຂົ້າໃຈຂໍ້ມູນນຳ. ບາງເທື່ອຕູ້ຄຳອາດຈະເວົ້າບໍ່ຊັດເຈນເນາະ ລາງເທື່ອກໍອາດຈະເວົ້າບໍ່ຖືກ ເວົ້າບໍ່ຄ່ອງແດ່ ຢ້ານເພິ່ນບໍ່ເຂົ້າໃຈເນາະ ກໍຈະພາໄປເບິ່ງໜ້ອຍໜຶ່ງ ພີ່ນ້ອງເອີຍເນາະ. ກາບຂໍອະນຸຍາດນຳເດີເນາະ. ເອົາ ພີ່ນ້ອງ ກ່ອນໄປເບິ່ງໄປຊົມ ກໍຂໍຂອບບຸນຂອບຄຸນ FC ເນາະ ທີ່ເຂົ້າມາເບິ່ງມາຊົມ ກົດໄລກົດແຊ ກົດຕິດຕາມໃຫ້ຕູ້ຄຳ ພີ່ນ້ອງເອີຍເນາະ. ຂອບບຸນຂອບຄຸນຫຼາຍໆ. ແຕ່ຖ້າວ່າຕູ້ຄຳເວົ້າຜິດພາດປະການໃດເນາະ ກະຕັກເຕືອນ ແລະ ບອກຕູ້ຄຳໄດ້ ຕູ້ຄຳຈະເອົາໄປພິຈາລະນາ ແລະ ປ່ຽນແປງໃຫ້ມັນຖືກເນາະ ພີ່ນ້ອງເນາະ. ຖ້າວ່າຜິດພາດກໍກາບຂໍໂທດຂໍອະໄພ ພີ່ນ້ອງເອີຍ. ເອົາ ໄປເບິ່ງໄປຊົມທາງນ້ອງເດຍກັບອ້າຍເພິ່ນຄຸຍກັນ ພີ່ນ້ອງເນາະ. ລຸຍ Let's go. ອ້າຍເປັນຄົນຊ່ວຍເຫຼືອ ຂໍ້ທີໜຶ່ງ. ແລ້ວຂໍ້ທີສອງ ເປັນຫຍັງນ້ອງເດຍຄືບໍ່ເວົ້າ ເວລາ FC ຖາມ? ນ້ອງເດຍຢ້ານ ເວົ້າຄວາມຊື່ ນ້ອງເດຍຢ້ານແຮງ ຢ້ານຈົນແບບຊ່ວງເກີດເລື່ອງແລກໆ ຢ້ານຈົນກິນເຂົ້າບໍ່ໄດ້. ທີ່ບ່າວແຈັບຢາກຈະບອກທຸກຄົນວ່າ ທຳໄມເຮົາຕ້ອງແບບທຳເລື່ອງນີ້ໃຫ້ແບບວ່າກະຈ່າງທີ່ສຸດ ເນື່ອງຈາກວ່າມີຫຼາຍຄົນທີ່ເຂົ້າໃຈຜິດບ່າວໂບ້ຢູ່ນະຄັບທຸກຄົນ. ແມ່ນ. ຖ້າເລື່ອງນີ້ໄມ່ປາກົດຕໍ່ສື່ເນາະ ຕໍ່ໂຊຊຽວເນີ້ຍ ຫຼາຍຄົນຍັງຮູ້ວ່າບ່າວໂບ້ນັ້ນເປັນຄົນທຳ ເພາະຫຼາຍໆຄລິບ ທຸກຄົນເອົາຂອງບ່າວໂບ້ໄປຣີແອັກຊັນ. ກໍຄລິບນີ້ຜົມກໍມາຖາມຄວາມຮູ້ສຶກນ້ອງ ແລ້ວກໍຝາກຄຳຖາມເຖິງ FC ຜູ້ມີຄວາມຮູ້ນະຄັບຜົມວ່າ ການທີ່ຄົນຄົນໜຶ່ງກະທຳຄວາມຜິດໄປແລ້ວ ຮຽກເງິນຈາກນ້ອງໄປແລ້ວ ຮັບເງິນໄປແລ້ວ ເຂົ້າບັນຊີແຟນຕົວເອງ ແລ້ວວັນໜຶ່ງມີເລື່ອງມີລາວ ທຸກຄົນຮັບຮູ້ ແລ້ວເຂົາກໍໂອນເງິນກັບມາໃຫ້ກັບນ້ອງຄົນນີ້ ດ້ວຍຈຳນວນເງິນທີ່ເກີນມາດ້ວຍ ແຕ່ວ່າ ນ້ອງໄປຮັບແລ້ວ ມີສ່ວນຕ່າງຄ່າຫັກຈາກບັນຊີຄົນອື່ນ ກໍເທົ່າກັບວ່າໄມ່ໄດ້ເທົ່າເດີມນະ ແຕ່ເຂົາກໍໂອນມາມາກກວ່າເດີມດ້ວຍນະຮະ ນິດໜ້ອຍນະຄັບ. ຄວາມຜິດນີ້ຍັງຄົງຢູ່ຫຼືເປົ່າ ຫຼືວ່າຫາຍໄປແລ້ວນະຄັບຜົມ? ທຸກຄົນຄັບ ວັນນີ້ຜົມໄດ້ມາເຈີກັບນ້ອງເດຍເນາະ ກໍເປັນວັນທີສອງແລ້ວ. ວັນແລກເຮົາເຈີກັນກໍໄດ້ພູດຄຸຍກັນ ສຳຜັດກັນນິດໜ້ອຍໃນເລື່ອງຂອງຄວາມຮູ້ສຶກນະຄັບ ແຕ່ວ່າວັນເນີ້ຍກໍມີໂອກາດໄດ້ມານັ່ງຢູ່ຕົງນີ້ ແລ້ວກໍຈະສອບຖາມຄວາມຮູ້ສຶກຂອງນ້ອງ ແລ້ວກໍຄວາມເປັນໄປເນາະ ເລື່ອງລາວຕ່າງໆທີ່ມັນເກີດຂຶ້ນນະຄັບ. ເພາະວ່າຜົມກັບນ້ອງ ຜົມຢູ່ທີ່ປະເທດໄທນະຄັບ ເຂົາຢູ່ທີ່ປະເທດລາວ ການສື່ສານພູດຄຸຍກັນກໍອາດຈະໄມ່ລະອຽດ ແລ້ວກໍ FC ຫຼາຍຄົນກໍຍັງໄມ່ຮູ້ລາຍລະອຽດນະຄັບ. ແມ່ນ ເພາະວ່ານ້ອງເດຍບໍ່ເຄີຍໄດ້ອອກມາເວົ້າເລື່ອງນີ້ເລີຍ. ເອົາເປັນນີ້ລະກັນ ເຖິງຕົງນີ້ເນາະ ນ້ອງຍັງມີຄວາມຮູ້ສຶກຢ້ານກັງວົນຕໍ່ຄົນຄົນນັ້ນຢູ່ບໍ່? ຖາມວ່າຢ້ານບໍ່ ກັງວົນບໍ່ ກໍຄືເລື່ອງຢ້ານນີ້ນ້ອງຢ້ານທີ່ສຸດ. ແຕ່ວ່າເປັນຫຍັງນ້ອງຄືອອກມາເວົ້າ? ນ້ອງຢາກອອກມາເວົ້າ ເພາະວ່າອ້າຍເປັນຄົນຊ່ວຍເຫຼືອ ຂໍ້ທີໜຶ່ງ. ແລ້ວຂໍ້ທີສອງ ເປັນຫຍັງນ້ອງເດຍຄືບໍ່ເວົ້າເວລາ FC ຖາມ? ນ້ອງເດຍຢ້ານ ເວົ້າຄວາມຊື່ ນ້ອງເດຍຢ້ານແຮງ ຢ້ານຈົນແບບຊ່ວງເກີດເລື່ອງແລກໆ ຢ້ານຈົນກິນເຂົ້າບໍ່ໄດ້. ໃນມື້ນັ້ນນະ ກິນເຂົ້າໄດ້ສາມຄຳ ກໍຄືມັນອຶ້ງແລະຕັນ ກິນບໍ່ໄດ້ເລີຍ ເພາະວ່າຄຶດຫຼາຍ ຄວາມຢ້ານນີ້ຢ້ານແຮງ. ຜົມຖາມວ່າເປັນຫຍັງຄືຕ້ອງຢ້ານ ທັງໆທີ່ເຮົາບໍ່ໄດ້ເປັນຄົນຜິດ? ຂໍ້ທີໜຶ່ງ ຢ້ານໃນການທີ່ແບບຫຼາຍຢ່າງເຮົາຄຶດໄປເອງບໍ່ກໍບໍ່ແນ່ໃຈ ແຕ່ວ່າເຮົາກໍຄຶດຫຼາຍ ຍອມຮັບໂຕນີ້. ດ້ວຍຄວາມທີ່ນ້ອງເປັນຜູ້ຍິງຄັບທຸກຄົນ ແມ່ນ ຄວາມເປັນຜູ້ຍິງເນີ້ຍກໍມີແມ່ ມີນ້ອງສາວທີ່ ແມ່ນ ເຂົາຕ້ອງດູແລດ້ວຍນະ ແມ່ກໍໄມ່ສະບາຍດ້ວຍ ຫຼາຍຢ່າງທີ່ເຂົາຕ້ອງຮັບພາລະຕົງນີ້ ເຂົາກໍກົວເນາະ ດ້ວຍຄວາມທີ່ເປັນຜູ້ຍິງ ອີກຄົນເປັນຜູ້ຊາຍ ແລ້ວກໍເຂົາມອງວ່າຜູ້ຊາຍຄົນນັ້ນມີ ເຂົາຮຽກວ່າອະໄລ ເປັນ ອາດຈະທຳອະໄລກໍໄດ້ກ່ຽວກັບຕົວເຂົາ ໃນຄວາມກົວວິຕົກອະນະ ກໍເລີຍທຳໃຫ້ນ້ອງໄມ່ກ້າພູດນະ ຕອນແລກກໍຈະ ແມ່ນ ຖາມອະໄລກໍໄມ່ກ້າພູດ. ແຕ່ພວກພີ່ໆຫຼາຍຄົນກໍພະຍາຍາມບອກວ່າ ນ້ອງ ເຮົາຈະກົວທຳໄມ ໃນເມື່ອເຂົາຜິດ ເຮົາຕ້ອງທຳເລື່ອງນີ້ໃຫ້ມັນກະຈ່າງ ເຮົາໄມ່ໄດ້ເຖິງຂັ້ນແບບວ່າຈະຕ້ອງເອົາກັນໃຫ້ແບບຈົມດິນ ແຕ່ກໍຢາກຈະທຳໃຫ້ທຸກຄົນໄດ້ຮັບຮູ້ເນາະ. ສິ່ງໜຶ່ງເລີຍທີ່ວ່າຢາກຈະບອກທຸກຄົນວ່າ ທຳໄມເຮົາຕ້ອງແບບທຳເລື່ອງນີ້ໃຫ້ແບບວ່າກະຈ່າງທີ່ສຸດ ເນື່ອງຈາກວ່າມີຫຼາຍຄົນທີ່ເຂົ້າໃຈຜິດບ່າວໂບ້ຢູ່ນະຄັບທຸກຄົນ. ແມ່ນ ຖ້າເລື່ອງນີ້ໄມ່ປາກົດຕໍ່ສື່ເນາະ ຕໍ່ໂຊຊຽວເນີ້ຍ ຫຼາຍຄົນຍັງຮູ້ວ່າບ່າວໂບ້ນັ້ນເປັນຄົນທຳ ເພາະຫຼາຍໆຄລິບທຸກຄົນເອົາຂອງບ່າວໂບ້ໄປຣີແອັກຊັນ. ຂະໜາດໂຕນ້ອງເອງກໍຍັງຄິດວ່າເປັນອ້າຍໂບ້ ເຫັນບໍ່ ຕອນອ້າຍຖາມຄັ້ງແລກວ່າຜູ້ໃດເປັນຄົນເຮັດ ນ້ອງຍັງບອກບໍ່ໄດ້ ເພາະຫຍັງ ເພາະວ່າບໍ່ຢາກໃຫ້ອ້າຍ ເພາະຢ້ານອ້າຍຄຽດໃຫ້ນ້ອງ ເພາະຖ້າເກີດວ່າວັນນັ້ນນ້ອງເວົ້າອອກໄປ ນ້ອງຈະບອກວ່າອ້າຍໂບ້ເປັນຄົນເຮັດ. ເພາະວ່າຄລິບໂຕນັ້ນເອົາມາຈາກຊ່ອງລາວ ແລ້ວແຕ່ຖາມວ່າວິວຫຼາຍບໍ່ 4,000 ຄົນເບິ່ງ ພີ່ໆ FC. ຖາມວ່າໄດ້ເງິນຫຼາຍບໍ່ ບໍ່ໄດ້ ໃນຄລິບນັ້ນບໍ່ໄດ້ເນາະ ອ້າຍກໍຮູ້ວ່າ ແມ່ນໆ 4,000 ຄົນເບິ່ງມັນໄດ້ຈຳນວນສ່ຳໃດ ບໍ່ຮອດຫຼຽນ. ແມ່ນ ແລ້ວນ້ອງພະຍາຍາມວ່າຈະບໍ່ເວົ້າອອກໄປ ແຕ່ວ່າກໍໂຊກດີທີ່ວ່າມີອ້າຍພະຍາຍາມຖາມ ກໍເລີຍອ້າຍບອກວ່າ ຈີເມວໂຕນັ້ນໂຕນັ້ນ ຄິດວ່າມັນເປັນອັນດຽວກັນ ກໍເລີຍຕັດສິນໃຈບອກ ແຕ່ຖ້າບໍ່ບອກໃນມື້ນັ້ນ ກໍຄືຊິບໍ່ມີມື້ນີ້. ກໍຄືແບບນ້ອງເດຍບາງທີອາດຈະບໍ່ໄດ້ເງິນຄືນ. ຖ້າບໍ່ບອກໃນມື້ນັ້ນ ນັ້ນໝາຍຄວາມວ່າຄວາມຮູ້ສຶກຂອງນ້ອງເດຍກໍ ເຮົາບໍ່ໄດ້ຄຸຍກັນນະ ຄວາມຮູ້ສຶກຂອງນ້ອງເດຍກໍຈະເໝືອນວ່າພີ່ໂບ້ນັ້ນແຫຼະຄືຄົນທຳ. ແມ່ນ ຄືການພູດຄຸຍກັບນ້ອງກັບແມ່ ເຂົາກໍຈະບອກວ່າ ທຳໄມພີ່ໂບ້ທຳຢ່າງນີ້ນະ ແມ່ນ ທຳໄມພີ່ໂບ້ທຳກັບໜູຢ່າງນີ້ ທັງໆທີ່ໜູມອງພີ່ໂບ້ເປັນເໝືອນໄອດອນຄົນໜຶ່ງ. ແມ່ນ ເປັນຄົນດີຄົນໜຶ່ງ ທຳໄມພີ່ໂບ້ຕ້ອງລາຍງານຊ່ອງໜູ ແມ່ນ ແລ້ວຈະປິດຊ່ອງໜູ ທັງໆທີ່ໜູມີຊ່ອງທາງທຳມາຫາກິນແຄ່ຢ່າງດຽວເລີຍ ຢ່າງດຽວ ເພາະໜູເປັນຊາວນາ ຢູ່ທີ່ນີ້ທີ່ລາວຫາເງິນໄມ່ໃຊ່ງ່າຍໆ ເພາະສະນັ້ນ ອັນນີ້ກໍພໍໄດ້ຈຸນເຈືອຄອບຄົວ ແຕ່ພີ່ໂບ້ກໍຍັງທຳຢ່າງນີ້ກັບໜູ. ແມ່ນ ວັນນັ້ນນະ ທີ່ນ້ອງຄຸຍກັບຜົມນະຮະ ຄືນ້ອງບອກວ່າເກງໃຈມາກ ກົວມາກ ສິ່ງໜຶ່ງທີ່ຜົມແບບຍືດໄປກໍຄື ນ້ອງຄິດວ່າໃຄ ພູດມາເລີຍ ນ້ອງໄມ່ກ້າ ຜົມກໍເລີຍພູດຊື່ຄົນນັ້ນໄປໃຫ້ເຂົາເລີຍ. ແມ່ນ ກໍຄື ນຳເລີຍ ທີນີ້ນ້ອງເລີຍແບບ ເຮີ້ຍ ໄມ່ໃຊ່ພີ່ໂບ້ເຫລອ ອະໄລຢ່າງເງີ້ຍ ໄມ່ໃຊ່ຫຼອກ ບອກ ພີ່ໂບ້ກັບພີ່ເນີ້ຍສະໜິດກັນ ເປັນເພື່ອນທີ່ແບບຮັກກັນ ແລະໄປໄຫນມາໄຫນດ້ວຍກັນທີ່ສຸດ ເພາະສະນັ້ນໄມ່ໃຊ່ພີ່ໂບ້ແນ່ ຖ້າພີ່ໂບ້ທຳພີ່ຈະໂກດມາກໆ ນ້ອງກໍເລີຍພູດ ຜົມກໍເລີຍສື່ສານກັນຄາວເນີ້ຍ ກໍເລີຍຈຶ່ງຂໍດູລາຍລະອຽດຕ່າງໆຈາກນ້ອງ ຈິງໆໄມ່ໃຫ້ເລີຍນະ ນ້ອງໄມ່ກ້າໃຫ້ນະ ກົວ ກົວໄປໝົດ ຄືດ້ວຍຄວາມ ກໍເຮົາພະຍາຍາມພູດທຸກຢ່າງວ່າ ນ້ອງ ທຳໄມຕ້ອງກົວຄົນຜິດ ເຮົາກົວທຳໄມ ເຮົາຕ້ອງທຳເລື່ອງນີ້ໃຫ້ມັນກະຈ່າງນະ ຄືໃຈໜຶ່ງເຂົາຍັງຄິດຢູ່ເລີຍວ່າ ພີ່ໂບ້ອະ ຖ້າໄມ່ທຳເອງກໍຕ້ອງລວມຫົວກັບຄົນໜຶ່ງ ໃຊ່ໄໝ ຄົນທີ່ຜົມນຳສະເໜີໄປນັ້ນແຫຼະ. ແມ່ນ ສຸດທ້າຍເຮົາກໍມີເລື່ອງນີ້ ມັນກໍເລີຍກະຈ່າງ. ແມ່ນ ກໍທຳໃຫ້ທຸກຄົນໄດ້ຮູ້ວ່າ ເຮີ້ຍ ທັງບ່າວແບຣີ້ ທັງບ່າວບຸນຍູ້ຢ່າງເງີ້ຍ ກໍຮູ້ຈັກແລ້ວ ເອີຍ ໄມ່ໃຊ່ພີ່ໂບ້. ไม่งั้นเราจะเข้าใจผิดกัน ແມ່ນ ອັນນີ້ກໍຄືຄວາມຈິງເນາະ ກໍຄືວ່ານ້ອງເດຍຄິດວ່າອ້າຍໂບເປັນຄົນສັ່ງໃຫ້ລາວມາເຮັດແບບນີ້ ເພື່ອເອົາເງິນສ່ວນນີ້ ອັນນີ້ກໍຄວາມຄິດຂອງນ້ອງເດຍນະ ເອົາເງິນສ່ວນນີ້ໄປຕື່ມກັນໃສ່ກັບເງິນບ່າວໂບ ເພື່ອເອົານຳໄປໃຫ້ບອຍຂະໝິນໂຕຈິງ. ຄິດແບບນີ້ ໃນຄວາມຄິດນະ ຄິດແບບນີ້ເລີຍ ເພາະວ່າຫຍັງ ເພາະວ່າຂໍ້ທີໜຶ່ງເນາະ ລາວຖືກັນ ລາວຮັກກັນ ກໍຄືແບບບໍ່ຄິດວ່າອ້າຍໂບຈະໂລນຄືກັນ. ຄືນ້ອງເດຍກໍເໝືອນຈິກຊໍອີກຕົວໜຶ່ງທີ່ມາເຊື່ອມໂຍງໃຫ້ຜົມນັ້ນໄດ້ຮູ້ວ່າ ເຮີ້ຍ ຊັດເຈນແລ້ວຄືເຂົາຄົນນີ້ ເນື່ອງຈາກຢ່າງທີ່ຜົມບອກກໍຄືອີເມວທີ່ລາຍງານບ່າວໂບ້ ກັບອີເມວຂອງນ້ອງເດຍທີ່ນ້ອງເຂົາດູແລຢູ່ນະ ຄືນ້ອງນາມສະກຸນປາກເຊດູແລຢູ່ ກໍຄືມັນເຊື່ອມໂຍງກັນຊັດເຈນມາກ ຄືເຂົາຮຽກຈາກນ້ອງເດຍເທົ່ານີ້ ແລ້ວອີເມວຂອງບ່າວໂບ້ກໍອັນນີ້ ຜົມເລີຍເຊື່ອມທຸກຢ່າງໃຫ້ຮູ້ເລີຍວ່າ ເອີຍ ຄົນຄົນດຽວກັນ ຜົມໝັ້ນໃຈຕົງນັ້ນເລີຍ. ວັນທີ່ຜົມມີນ້ຳຕາກໍຄືວັນນັ້ນແຫຼະ ວັນທີ່ຜົມຄຸຍກັບນ້ອງເດຍ ເພາະວ່າຜົມຮູ້ແລ້ວວ່າຜົມກຳລັງຈະເສຍນ້ອງທີ່ຜົມຄິດວ່າຜົມຮັກໄປແລ້ວ ພວກເຂົາໄມ່ໄດ້ຮັກຜົມແລ້ວ ເໝືອນກັບຜົມຮູ້ວ່າຜູ້ຍິງຄົນນີ້ໄມ່ຮັກຜົມແລ້ວ ແບບຈາກປາກອີກຄົນໜຶ່ງທີ່ມັນເຊື່ອມໂຍງກັນຊັດເຈນແລ້ວ ຜົມກໍອົກຫັກ ຜົມກໍເສຍໃຈນະຄັບ. ເພາະສະນັ້ນຜົມລຸກຂຶ້ນມາເລີຍວັນນັ້ນ ຄຸຍກັບເພື່ອນຜົມເລີຍວ່າ ເຮີ້ຍ ເຮົາຕ້ອງທຳເລື່ອງນີ້ໃຫ້ເຖິງທີ່ສຸດ ເຮົາໄມ່ເຖິງວ່າຈະຢຽບກັນໃຫ້ຈົມດິນທີ່ສຸດນະ ແຕ່ວ່າຜົມຕ້ອງທຳເລື່ອງນີ້ໃຫ້ທຸກຄົນທີ່ຢູ່ໃນວົງການດຽວກັນຮັບຮູ້ວ່າ ໄມ່ໃຊ່ບ່າວໂບ້ນະ ໄມ່ໃຊ່ຜົມ ໄມ່ໃຊ່ໃຄ ຄືເຂົາເປັນຄົນທຳ. ໃນວັນເນີ້ຍ ເຂົາກໍຍອມຮັບກັບຜົມແບບໄກໆແລ້ວລະ ຜົມກໍມີຫຼັກຖານຕົງນັ້ນ ແຕ່ຜົມກໍໄມ່ໄດ້ເອົາອອກມາໃຫ້ທຸກຄົນດູເນາະ ແຕ່ວ່າຊັດເຈນ ເຂົາເອງກໍພູດກັບອີກຫຼາຍຄົນໃນເລື່ອງນີ້ເນາະ ແຕ່ເໝືອນກັບເຂົາກຳລັງຈະຫາມຸມຜິດຂອງຄົນອື່ນ ເພື່ອຈະໄປເຊື່ອມໂຍງກັບເຂົາ ເພື່ອທີ່ເຂົາຈະຮັບແບບໃຫ້ມີສາເຫດ ວ່າຢ່າງນັ້ນ ໃຫ້ມີທີ່ມາທີ່ໄປວ່າ ເຮີ້ຍ ຄົນນີ້ທຳຜົມກ່ອນ ທຳຢ່າງນີ້ກັບຜົມ ຜົມເຖິງທຳຢ່າງນີ້ກັບເຂົາ. ອັນນີ້ຄືເລື່ອງຈິງຄັບທຸກຄົນເນາະ ແລະ ວັນນີ້ພີ່ຢາກຖາມນ້ອງວ່າ ມີຄວາມຍັງຮູ້ສຶກກັງວົນກົວຢູ່ໄໝ? ເຂົາຕິດຕໍ່ມາຂົ່ມຂູ່ອະໄລບ້າງຫຼືເປົ່າ? ກໍຄື ອັນນີ້ເວົ້າຄວາມຈິງເດ້ເນາະ ກໍຫຼັງຈາກທີ່ລາວໂທມາໃຫ້ວ່າໂອນເງິນ ລາວຢາກໂອນເງິນຄືນ ຖ້າ ນ້ອງກໍບອກວ່າຖ້າອ້າຍສະບາຍໃຈທີ່ຈະໂອນເງິນຄືນກໍໂອນ. ບາດນີ້ຫຼັງຈາກໂອນເງິນຄືນມາປຸບ ຕອນກາງຄືນລາວກໍແຊັດມາບອກວ່າ ຕ້ອນຮັບແດ່ເດີ ອ້າຍຊິໄປຢາມ. ໂອ້ ແຕ່ວ່າຖາມວ່າມັນເກີດເລື່ອງແບບນີ້ ນ້ອງຢາກຕ້ອນຮັບບໍ່? ກໍຄືບໍ່ຢາກຕ້ອນຮັບ ແລ້ວກໍບໍ່ຢາກໃຫ້ເອີ່ຍເຖິງກັນອີກ. ເພາະວ່າຄຳວ່າມຸມດີແລະມຸມບໍ່ດີ ທຸກຄົນມີເບິດເນາະ. ແມ່ນ ແຕ່ວ່າມັນ ທຸກຄົນນະຢາກຮູ້ປະເດັນນີ້ ບໍ່ໄດ້ຢາກຮູ້ປະເດັນອື່ນ. ແຕ່ຈະເອົາປະເດັນ ສິ່ງທີ່ບໍ່ແມ່ນມາເວົ້າ ມັນກໍບໍ່ຖືກເນາະ. ແມ່ນ ຄິດວ່າແບບນັ້ນ. ໂອ້ ທຸກຄົນ ກໍຄືຈິງໆ ບອກວ່າຫຼັງຈາກ ເອົາຢ່າງນີ້ນະຄັບທຸກຄົນ ກໍຄືນ້ອງເດຍນັ້ນໄດ້ຮັບການໂອນເງິນຄືນແລ້ວນະ ທີ່ເຂົາຈ່າຍໄປໃຫ້ກັບນ້ອງນາມສະກຸນປາກເຊ ທີ່ດູແລຊ່ອງເຂົາຢູ່ນັ້ນ ໂອນເງິນທີ່ນ້ອງເດຍນັ້ນໂອນໄປໃຫ້ແກ້ແດງ ໂອນກັບມາໃຫ້ນ້ອງເດຍຮຽບຮ້ອຍ ຄົບຖ້ວນໃຊ່ໄໝນ້ອງ? ລາວໂອນມາຫັ້ນ ລາວໂອນເປັນເງິນບາດ ຫ້າ ໂອເຄພີ່ນ້ອງ ຕັດພາບອອກມາກະເຈີຕູ້ຄຳຄືເກົ່າຄືເດີມເນາະ. ເປັນຈັ່ງໃດພີ່ນ້ອງ ຫຼັງຈາກທີ່ເຂົ້າໄປເບິ່ງໄປຊົມແລ້ວ FC ຂອງຕູ້ຄຳເນີ້ຍ ຄິດວ່າຈັ່ງໃດເນາະ? FC ທີ່ຮັກຕູ້ຄຳ ທີ່ຕິດຕາມຕູ້ຄຳນີ້ແຫຼະພີ່ນ້ອງເອີຍເນາະ ບໍ່ລວມ FC ສາຍເຖື່ອນ ຄິດວ່າຈັ່ງໃດ? ຂໍສະແດງຄວາມຄິດເຫັນເນາະວ່າ ສິ່ງທີ່ນ້ອງເດຍລາວຢ້ານ ສິ່ງທີ່ນ້ອງເດຍລາວເວົ້າເນີ້ຍ ເປັນແນວໃດ? ແມ່ນຄວາມຈິງບໍ່ເນາະ? ເພາະວ່າເພິ່ນມີການໂອນເງິນຄືນມາໃຫ້ ຕາມທີ່ເຮົາເບິ່ງຄລິບຫັ້ນແຫຼະເນາະ ໂອນຄືນມາໃຫ້ນ້ອງເດຍ ພີ່ນ້ອງເອີຍ. ເພາະຫຍັງ? ເພາະວ່າຮູ້ສຶກວ່າເພິ່ນຜິດແລ້ວແຫຼະ ເພິ່ນຮູ້ສຶກວ່າເພິ່ນຜິດແລ້ວແຫຼະ ພີ່ນ້ອງເອີຍເນາະ. FC ຂອງຕູ້ຄຳຄິດວ່າ ທາງຄອບຄົວ ຫຼືວ່າເມຍບ່າວນ້ອຍປາກເຊນີ້ ຊິມີສ່ວນຜິດນຳບໍ່ ພີ່ນ້ອງເອີຍເນາະ? ເພາະວ່າການໂອນເງິນໂອນຫຍັງກະມີສ່ວນເຂົ້າບັນຊີຂອງເມຍບ່າວນ້ອຍປາກເຊຄືກັນນະ ພີ່ນ້ອງເອີຍເນາະ ຕາມທີ່ເຮົາໄດ້ເບິ່ງຂໍ້ມູນ ຕາມໄດ້ເບິ່ງຄລິບເພິ່ນເວົ້າມານະ ພີ່ນ້ອງເອີຍເນາະ. ແລະ ເມຍຄົນນີ້ຂອງບ່າວນ້ອຍປາກເຊນີ້ ອາດຊິເປັນເມຍໃໝ່ເພິ່ນບໍ່ ພີ່ນ້ອງ ຫຼືວ່າຈັ່ງໃດເນາະ? ຕູ້ຄຳກໍບໍ່ແນ່ໃຈ ຕາມທີ່ຕູ້ຄຳໄດ້ຍິນມາເນາະ ພີ່ນ້ອງເນາະ ກໍອາດຈະແມ່ນຈິງຫັ້ນແຫຼະ ພີ່ນ້ອງເອີຍເນາະ. ເອົ້າ ພີ່ນ້ອງ ເຮົາໄດ້ເບິ່ງແລ້ວກະ ແລກໆເນີ້ຍ ຂໍ້ມູນເນີ້ຍ ອາດຈະຢູ່ນຳນ້ອງເດຍຫຼາຍທີ່ສຸດ ຕາມທີ່ຕູ້ຄຳໄດ້ເບິ່ງເນາະ ພີ່ນ້ອງເນາະ. ນ້ອງເດຍກໍຍັງຄິດເລີຍວ່າ ບ່າວໂບ້ເປັນຄົນເຮັດ ຈຶ່ງບໍ່ຍອມເອີ່ຍປາກ ບໍ່ຍອມເວົ້າອີ່ຫຍັງເລີຍ ເພາະຄວາມກົວຄວາມຢ້ານ. ເພິ່ນກໍຢູ່ບ້ານຊີວິດ ຄອບຄົວເພິ່ນກະເປັນຊາວໄຮ່ຊາວນາ ມີແຕ່ອາຊີບດຽວທີ່ພໍໄດ້ຈຸນເຈືອຄອບຄົວຂອງນ້ອງເດຍກໍຄືຢູທູບເນາະ. ຖາມວ່າມັນໄດ້ຫຼາຍບໍ່? ກໍບໍ່ໄດ້ຫຼາຍ ແຕ່ກໍພໍໄດ້ຈຸນເຈືອຄອບຄົວຕາມທີ່ນ້ອງເພິ່ນວ່າ. ເພາະຫຍັງ? ເພາະວ່າຕູ້ຄຳກໍເຮັດຄືກັນ ຕູ້ຄຳກໍ ວິວຂອງຕູ້ຄຳ ຫຼືວ່າເງິນທີ່ຕູ້ຄຳໄດ້ຮັບ ກໍອາດຈະຄ້າຍໆ ຫຼືວ່າປະມານນ້ອງເດຍເນາະ. ຖ້າວ່າວິວເຮົາດີ ມີຄົນຕິດຕາມຫຼາຍໆ ຍອດປັງມັນກະໄດ້ຢູ່ພີ່ນ້ອງ, ບາງຄົນກໍເຖິງເປັນມະຫາເສດຖີໄດ້ເລີຍເນາະ ໃນຄລິບດຽວສອງຄລິບນະ. ເພາະວ່ານ້ອງເພິ່ນເວົ້າມານີ້ ແລກໆ ບໍ່ຢາກເວົ້າ ບໍ່ຢາກບອກຫຍັງທັງນັ້ນເນາະ, ເພິ່ນຢ້ານພີ່ນ້ອງເອີຍເນາະ. ແລະເພິ່ນເຫັນທາງທີມງານອ້າຍໂບ້ ຫຼືວ່າທາງອ້າຍທີ່ເພິ່ນນັ່ງຄຸຍຢູ່ນີ້ ໄດ້ມີຄວາມຊື່ສັດ ແລະຢາກທຳເລື່ອງນີ້ໃຫ້ກະຈ່າງແຈ້ງວ່າສິ່ງທີ່ນ້ອງເດຍຄິດນະ ເປັນເລື່ອງທີ່ເຂົ້າໃຈຜິດ, ບໍ່ແມ່ນອ້າຍໂບ້ທີ່ເປັນຄົນເຮັດເນາະ ພີ່ນ້ອງເນາະ. ເພາະວ່າອ້າຍໂບ້ກໍຖືກແຮັກ ຫຼືວ່າຖືກແຈ້ງນຳ ອີ່ຫຍັງ ແຈ້ງໃຫ້ຊ່ອງຢູທູບນະ ຕິດລິຂະສິດ ຫຼືວ່າແບນອອກເນາະ ພີ່ນ້ອງເອີຍ. ທັງເບິດເນີ້ຍ ຕູ້ຄຳຄິດວ່າ ບ່າວນ້ອຍປາກເຊເນີ້ຍ ອາດຈະຫາຂໍ້ມູນທີ່ມາຕໍ່ສູ້ເນາະ, ເພິ່ນບໍ່ຍອມເສຍກຽດແນ່ນອນ, ເບິ່ງຄັກແດ່ພີ່ນ້ອງເອີຍເນາະ. ເອົາ ຖ້າວ່າບໍ່ຍອມກໍມີແຕ່ວ່າເບິ່ງກັນຕໍ່ໄປເລື້ອຍໆ, ຈະຕິດຄຸກ ຫຼືຈະບໍ່ຕິດຄຸກ, ຈະລອດ ຫຼືຈະລ່ວງ ຕິດຕາມກັນເນາະ. ເອົາ ສຳລັບຄລິບນີ້ ຕູ້ຄຳກະຊິໄດ້ຂໍຕົວຈົບເນາະ, ຈະໄດ້ອອກໄປຫາຊື້ເຂົ້າກັບນ້ຳມາກິນກ່ອນ. ຂໍຂອບບຸນຂອບຄຸນຫຼາຍໆເດີ ທີ່ເຂົ້າມາເບິ່ງມາຊົມ, ກົດໄລກົດແຊໃຫ້ເນາະ ແລະກົດເບິ່ງໂຄສະນາໃຫ້ຕູ້ຄຳ, ຂອບບຸນຂອບຄຸນຫຼາຍໆ ພີ່ນ້ອງເອີຍເນາະ. ແລະທ້າຍນີ້ສຸດນີ້ ຕູ້ຄຳກໍຄືຊິໄດ້ຂໍຕົວອຳລາພາຈາກພໍ່ແມ່ພີ່ນ້ອງໄປ, ກໍຄືຊິໄດ້ກ່າວຄຳວ່າສຳບາຍດີ ແລະສະຫວັດດີຄັບ.